ນາຍົກລັດຖະມົນຕີແຫ່ງລາຊະອານາຈັກໄທ ພ້ອມດ້ວຍພັນລະຍາ ແລະ ຄະນະ ເດີນທາງມາເຖິງນະຄອນຫຼວງວຽງຈັນເປັນທີ່ຮຽບຮ້ອຍ, ເຊິ່ງໃນປັດຈຸບັນກຳລັງເຮັດພາລະກິດຕ່າງໆໃນຂອບເຂດນະຄອນຫຼວງວຽງຈັນ. Time to share. ດີພລັສ ຜະລິດຕະພັນປົກປ້ອງຕັບຈາກເຄື່ອງດື່ມແອລກໍຮໍ. ສະບາຍດີທ່ານຜູ້ຊົມ, ກັບມາພົບກັບລາຍການ Time to Share. ສຳລັບຫົວຂໍ້ຂ່າວທີ່ເຮົາຢາກຈະນຳສະເໜີໃນມື້ນີ້ກໍຄືກ່ຽວຂ້ອງກັບພາບທີ່ກຳລັງເປັນກະແສທີ່ສຸດໃນໂລກໂຊຊຽວຂອງລາວໃນປັດຈຸບັນ ແລະ ກະໃນແຟນເພຈຕ່າງໆຂອງປະເທດໄທກໍນຳສະເໜີຂ່າວນີ້ເຊັ່ນດຽວກັນ, ກໍຄືນາຍົກລັດຖະມົນຕີແຫ່ງລາຊະອານາຈັກໄທເດີນທາງມາຢ້ຽມຢາມ ສປປ ລາວ ຢ່າງເປັນທາງການ ພ້ອມດ້ວຍພັນລະຍາ ແລະ ກະຄະນະທີ່ມານຳກັນເນາະ, ເຊິ່ງວ່າໄດ້ເດີນທາງມາຮອດນະຄອນຫຼວງວຽງຈັນເປັນທີ່ຮຽບຮ້ອຍ. ໃນຕອນເຊົ້າຂອງວັນທີ 16 ຕຸລາ ປີ 2025 ທ່ານ ອະນຸທິນ ຊານວິລະກຸນ ນາຍົກລັດຖະມົນຕີແຫ່ງລາຊະອານາຈັກໄທ ພ້ອມດ້ວຍພັນລະຍາ ແລະ ຄະນະ ໄດ້ເດີນທາງມາເຖິງສະໜາມບິນສາກົນວັດໄຕ ນະຄອນຫຼວງວຽງຈັນ ເພື່ອດຳເນີນການຢ້ຽມຢາມ ສປປ ລາວ ຢ່າງເປັນທາງການ. ເຊິ່ງພິທີຕ້ອນຮັບທີ່ສະໜາມບິນໄດ້ຈັດຂຶ້ນຢ່າງອົບອຸ່ນ ແລະ ສົມກຽດ. ມີທ່ານ ເລັກໄລ ສີວິໄລ ລັດຖະມົນຕີກະຊວງໂຍທາທິການ ແລະ ຂົນສົ່ງ ທັງເປັນລັດຖະມົນຕີກຽດຕິຍົດ ພ້ອມດ້ວຍຄະນະ ທັງຝ່າຍລາວ ແລະ ຝ່າຍໄທ ໃຫ້ການຕ້ອນຮັບ. ການຢ້ຽມຢາມ ສປປ ລາວ ຢ່າງເປັນທາງການຄັ້ງນີ້ ແມ່ນຕອບສະໜອງຕາມຄຳເຊື້ອເຊີນຂອງທ່ານ ສອນໄຊ ສີພັນດອນ ນາຍົກລັດຖະມົນຕີແຫ່ງ ສປປ ລາວ ເພື່ອທີ່ຈະສືບຕໍ່ຮັດແໜ້ນສາຍພົວພັນມິດຕະພາບ ແລະ ກະເສີມສ້າງ ເສີມຂະຫຍາຍສາຍພົວພັນການຮ່ວມມື ຖານບ້ານໃກ້ເຮືອນຄຽງທີ່ດີທີ່ມີມາແຕ່ດົນນານ, ກໍຄືການເປັນຄູ່ຮ່ວມຍຸດທະສາດເພື່ອການຈະເລີນເຕີບໂຕ ແລະ ກະການພັດທະນາແບບຍືນຍົງລະຫວ່າງສອງຊາດ ລາວ ແລະ ໄທ ໃຫ້ພັດທະນາ ແລະ ກະຂະຫຍາຍຕົວຍິ່ງໆຂຶ້ນເນາະ. ອັນນີ້ກໍຄືເລື່ອງຂອງຂ່າວເລັກໆນ້ອຍໆທີ່ວ່າເພິ່ນຕ້ອນຮັບເນາະ ນາຍົກລັດຖະມົນຕີແຫ່ງລາຊະອານາຈັກໄທ ທີ່ວ່າເພິ່ນໄດ້ເດີນທາງມາເຖິງນະຄອນຫຼວງວຽງຈັນເປັນທີ່ຮຽບຮ້ອຍ. ໜ້າຈະເປັນຄັ້ງທຳອິດຫຼັງຈາກທີ່ວ່ານາຍົກລັດຖະມົນຕີຂອງປະເທດໄທເຂົ້າຮັບຕຳແໜ່ງ, ເຊິ່ງວ່າເຮົາເອງກໍມີໂອກາດໄດ້ຕ້ອນຮັບເປັນລຳດັບຕົ້ນໆເນາະ ຫຼັງຈາກທີ່ວ່າເພິ່ນໄດ້ເຂົ້າໄປຮັບຕຳແໜ່ງນາຍົກລັດຖະມົນຕີເນາະ. ກໍຄືຫຼາຍຄັ້ງແລ້ວທີ່ວ່າລາວເຮົາກະເປັນເຈົ້າພາບໃນການຕ້ອນຮັບ ຕັ້ງແຕ່ນາຍົກຄົນກ່ອນ ນາຍົກເຍັງທີ່ວ່າມາກ່ອນໜ້ານີ້ ລາວເຮົາກະຕ້ອນຮັບຢ່າງອົບອຸ່ນ ແລະ ກະນາຍົກຄົນໃໝ່ທີ່ວ່າເດີນທາງມາກະຕ້ອນຮັບຢ່າງອົບອຸ່ນ ແລະ ກະສົມກຽດເນາະ. ອັນນີ້ກະຄືເລື່ອງຂອງການຕ້ອນຮັບ, ແຕ່ວ່າສຳລັບພາລະກິດຕ່າງໆທີ່ວ່າເກີດຂຶ້ນໃນຊ່ວງນີ້ກະຍັງບໍ່ມີຄວາມຄືບໜ້າ. ຕອນນີ້ກະຄືກຳລັງເຮັດພາລະກິດເນາະ, ແຕ່ວ່າຈະມີຫຍັງແດ່ ເຮົາຈະອັບເດດໃຫ້ທ່ານຜູ້ຊົມໄດ້ຮັບຮູ້ຕາມຫຼັງ, ເພາະວ່າຕອນນີ້ຍັງບໍ່ຮູ້ເລີຍວ່າເພິ່ນເຮັດຫຍັງຢູ່ເນາະ. ແຕ່ວ່າເຊື່ອວ່າອີກ 1 ຊົ່ວໂມງ ຫຼືວ່າ 2 ຊົ່ວໂມງຕໍ່ໜ້າ ກໍຈະມີລາຍລະອຽດເພີ່ມຂຶ້ນ, ເຊິ່ງເຮົາຈະພະຍາຍາມລາຍງານ ແລະ ກະເກາະຕິດສະຖານະການໃຫ້ທ່ານຜູ້ຊົມໄດ້ຮັບຮູ້ຮັບຟັງນຳກັນ. ແຕ່ວ່າຕອນນີ້ເຮົາຈະປະມວນພາບມາໃຫ້ທ່ານຜູ້ຊົມໄດ້ເບິ່ງກ່ອນວ່າມີຫຍັງແດ່ເນາະ. ດຽວໄປເບິ່ງນຳກັນ ແລ້ວກະຈົບລາຍການໄວ້ພຽງແຕ່ເທົ່ານີ້. ຂໍຂອບໃຈສຳລັບການຕິດຕາມ. ຂ່າວສານທີ່ຫຼາກຫຼາຍ ນຳສະເໜີໄດ້ໂດນໃຈ ວິເຄາະຕົງປະເດັນ ແຖມເນື້ອຫາກໍຟັງງ່າຍ ອັບເດດຂ່າວລາວທຸກແບບທຸກສະໄຕລ໌ ຟັງກັນສະບາຍສະບາຍ ທີ່ຊ່ອງ Time to Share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  ລາວ ຄົບເຄື່ອງເລື່ອງຂ່າວຄົນລາວແທ້ໆນຳສະເໜີ ລົງຄລິບໃໝ່ທຸກວັນ ເປີດມາເມື່ອໃດກໍໄດ້ເຈີ ໃຫ້ຊົມກັນຟຣີໆ ເສີບສິ່ງດີໆໃຫ້ສະເໝີ ຂ່າວລາວຍຸກໃໝ່ ໄວ້ໃຈ Time to Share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  ລາວ ລາວ ພົບກັນທຸກຊ່ອງທາງ ລົງຄລິບແບບຈຸໃຈ ທີ່ YouTube ກໍດູໄດ້ ທຸກໄວທຸກຍຸກ ທີ່ Facebook ກໍມີຂ່າວທີ່ຫຼາກຫຼາຍ ທີ່ TikTok ກໍວິເຄາະກະຊັບໃຫຍ່ ຂ່າວລາວຍຸກໃໝ່ ໄວ້ໃຈ Time to Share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  ລາວ ລາວ Time to Share Time to Share Time to Share ລາວ ຂ່າວລາວຍຸກໃໝ່ ໄວ້ໃຈ Time to Share Time to Share ລາວ ຄົບເຄື່ອງເລື່ອງຂ່າວຄົນລາວແທ້ໆນຳສະເໜີ ລົງຄລິບໃໝ່ທຸກວັນ ເປີດມາເມື່ອໃດກໍໄດ້ເຈີ ໃຫ້ຊົມກັນຟຣີໆ ເສີບສິ່ງດີໆໃຫ້ສະເໝີ ຂ່າວລາວຍຸກໃໝ່ ໄວ້ໃຈ Time to Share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  ລາວ ລາວ ພົບກັນທຸກຊ່ອງທາງ ລົງຄລິບແບບຈຸໃຈ ທີ່ YouTube ກໍດູໄດ້ ທຸກໄວທຸກຍຸກ ທີ່ Facebook ກໍມີຂ່າວທີ່ຫຼາກຫຼາຍ ທີ່ TikTok ກໍວິເຄາະກະຊັບໃຫຍ່. ຂ່າວລາວຍຸກໃໝ່ ໄວ້ໃຈ Time to Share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  ລາວ ລາວ Time to Share Time to Share Time to Share ລາວ ຂ່າວລາວຍຸກໃໝ່ ໄວ້ໃຈ Time to Share Time to Share ລາວ ລາວ. ບໍລິສັດເພັດສຸກມີໄຊ ຈະເລີນຊັບ ຈຳກັດຜູ້ດຽວ ບໍລິການກໍ່ສ້າງຄົບວົງຈອນ, ຮັບສຳຫຼວດພື້ນທີ່ກໍ່ສ້າງ ແລະ ໃຫ້ຄຳປຶກສາໂຄງການ, ຮັບອອກແບບໂຄງການຕ່າງໆ ທັງແບບ 2D ແລະ 3D, ການບໍລິການຄິດໄລ່ ແລະ ການປະເມີນໂຄງການກໍ່ສ້າງ, ຮັບເປັນທີ່ປຶກສາໂຄງການກໍ່ສ້າງຕ່າງໆ. ສຳລັບທ່ານໃດທີ່ສົນໃຈຢາກໃຊ້ບໍລິການກັບບໍລິສັດເພັດສຸກມີໄຊ ຈະເລີນຊັບ ຈຳກັດຜູ້ດຽວ, ສາມາດຕິດຕໍ່ທີ່ເບີ 02055662255 ຫຼື 02077776451 ຫຼືທ່ານຈະເຂົ້າໄປເບິ່ງຜົນງານທີ່ຜ່ານມາຂອງບໍລິສັດພວກເຮົາໄດ້ທີ່ແຟນເພຈບໍລິສັດ PSMC ຈຳກັດ. ຢູ່ເມືອງລາວໃຊ້ແຕ່ເງິນກີບລາວ ແລະ ສົ່ງເສີມຜະລິດຕະພັນພາຍໃນ ເພື່ອຫຼຸດຜ່ອນການນຳເຂົ້າສິນຄ້າ ແລະ ແກ້ບັນຫາເງິນຕາ. Subscribe for more video.